ມາທຸກຄົນ ກິນລາບປານຳກັນເດີ ມື້ນີ້ເດີ. ເຈ້ໄປດັກປາມາ ໄດ້ລາບໃຫ້ເຈ້ກິນ. ວັນນີ້ຝົນຕົກໜັກເຫຼືອເກີນ ນັ່ງຄິດວ່າຊິໄດ້ຫຍັງກິນກັບເຂົ້າແລງນີ້. ລູກພີ່ກໍບອກວ່າດຽວໄປດັກປາເອງ ມາລາບກັນເຢັນນີ້. ເຮົາກໍຄິດວ່າເພິ່ນຊິໄປດັກປາຢູ່ທີ່ທົ່ງນາ ທີ່ໄໜໄດ້ໄປດັກທີ່ຕະຫຼາດ ໄດ້ມາເຍອະເລີຍ. ຫຼັງຈາກນັ້ນເຊຟສະໝັກຫຼິ້ນ ລາວກໍມາລ້າງແລ້ວກໍສັບເລີຍ. ເອີຍ ຍັງໄມ່ສັບ ລອກໜັງກ່ອນ ຄ່ອຍມາສັບທີຫຼັງ. ແລ້ວລາວກໍສັບ ສັບ ສັບແບບນີ້ເລີຍ ສັບໃຫ້ມັນໝຸ່ນເທິງກະດູກກະດ້ຽວມັນພຸ້ນແລ້ວ ບໍ່ໃຫ້ມັນເຫຼືອຫຍັງ ດຽວມັນຕິດຄໍ. ໃນເມື່ອລາວສັບເສັດແລ້ວ ລາວກໍຕຽມລາບເລີຍ. ດຽວເຮົາໄປຫາຄົກກ່ອນເດີ. ຕອນເຮົາໄປຫາຄົກກັບສາກ ເຮົາກໍມາເບິ່ງແມ່ຄົວໜຶ້ງເຂົ້າກ່ອນເດີ. ຫຼັງຈາກຫາຄົກກັບສາກມາແລ້ວ ກໍເອົາປາຖິ້ມລົງໄປເລີຍ. ໃສ່ປາລົງໄປແລ້ວກໍໃສ່ພິກປົ່ນລົງໄປເລີຍ. ໃສ່ຫຼາຍບໍ່ໄດ້ເດີ ດຽວກິນບໍ່ໄດ້. ແລະແລ້ວເຮົາກໍໃສ່ແປ້ງນົວນັ້ນເອງ. ໃສ່ໜ້ອຍກໍບໍ່ແຊບ ໃສ່ຫຼາຍຜົມຫຼົ່ນເບີດ. ໃສ່ຊູລົດແລ້ວກໍໃສ່ເຂົ້າຂົ້ວລົງໄປເລີຍ. ແລ້ວກໍຕຽມເກືອກາໃສ່ໜຶ່ງກະສອບ ໃສ່ລົງໄປ. ໃສ່ເຄື່ອງປຸງແລ້ວ ລາວກໍໂຂກໆໆໆເລີຍທີດຽວ. ຕຳຄ່ອຍກໍບໍ່ຄ່ອຍໄດ້ໃຈ ຕຳແຮງກໍຢ້ານຄົກເຈ້ແຕກ. ດຽວລາວຊິວ່າລາບປາລອບດຽວກໍເປັນປະຫວັດສາດເລີຍ ຕຳຈົນຄົກຂ້ອຍແຕກເລີຍ. ຫຼັງຈາກນັ້ນໃສ່ນ້ຳປາແດກເລີຍ ທີ່ເຮົາຕົ້ມໄວ້ ທີ່ເຮົາບໍ່ໄດ້ຖ່າຍໃຫ້ເບິ່ງເດີ ຕອນຕົ້ມເດີ. ໃສ່ແລ້ວມັນຍັງບໍ່ພໍ ເຮົາກໍໃສ່ອີກ. ໃສ່ນ້ຳປາແດກລົງໄປແລ້ວ ເຮົາກໍຄ່ອຍໂຄເລໂຄເລເດີ. ຖ້າເຮົາໂຄເລແຮງ ດຽວມັນກະເດັນເຂົ້າຕາເຮົາ ຕາເຮົາບອດ ກໍເລີຍບໍ່ໄດ້ກິນລາບປາເລີຍ. ແລ້ວເຮົາກໍຕຳ ຕຳ ຕຳຈົນມັນໄດ້ທີ່ພຸ້ນເດີ. ຢ່າຟ້າວໃສ່ນ້ຳປາແດກຫຼາຍເດີ ດຽວມັນຕາຍເດັກນ້ຳ. ຖ້າເຮົາໃສ່ນ້ຳປາແດກຫຼາຍ ມັນກໍບໍ່ໄດ້ເປັນລາບປາ ມັນຊິກາຍເປັນປົ່ນປາເລີຍ. ເຮົາໃສ່ເຂົ້າຂົ້ວຫົວຫອມລົງໄປແລ້ວ ເຮົາກໍໃສ່ຂ່າ ແລ້ວກໍຫອມຊອຍລົງໄປຕາມຫຼັງ. ສູດນີ້ບໍ່ຕ້ອງຊິມເລີຍເດີ ຖ້າຊິມລອບສຸດທ້າຍ ໃກ້ຊິແລ້ວ. ລາບປາລອບໜຶ່ງກວ່າຊິໄດ້ກິນກໍປວດເບິດແຂນເລີຍ. ພໍເຮົາຕຳໄດ້ທີ່ແລ້ວ ເຮົາກໍຫາບ່ວງມາຊິມໄດ້ເລີຍ ຕັກຊິມໄດ້ເລີຍ. ຊິມແລ້ວກໍບໍ່ຕ້ອງປຸງຫຍັງເລີຍ ແຊບເສີຍ. ຕຽມຕັກໃສ່ຈານເລີຍ ຕັກໃສ່ຈານແລ້ວກໍພ້ອມເສີບ ຕຽມຮັບປະທານເລີຍຊິ. ຕອນນີ້ຈະລໍອະໄລແລ້ວ ຫິວເຂົ້າແລ້ວ. ທຳລາບເສັດແລ້ວ ແຕ່ເຂົ້າໜຽວຍັງໄມ່ສຸກເລີຍ ລໍອີກສັກຄູ່ໜຶ່ງ ປະມານ 10 ນາທີ ແມ່ຄົວບອກວ່າ. ຫຼັງຈາກຈົບຄລິບແລ້ວກໍຝາກຊ່ອງແດ່ເດີ ຝາກກົດໄລ ກົດແຊ ກົດຕິດຕາມຂ້ອຍແດ່ເດີ ພໍໄດ້ມີກຳລັງໃຈເຮັດຄລິບຕໍ່ໄປ. ອັນນີ້ກໍຂົ້ວເດີ ຂົ້ວລາບເດີ. ຫຼັງຈາກຂົ້ວແລ້ວກໍມີໜຶ້ງປານຳເດີ ເພາະວ່າເຈ້ດັກມາເຍອະເລີຍ.